सोफेन्स गुड मॉर्निंग एवरीवन, आज होची 14 फरवरी। सबुदिन पूरी सका सका देश विदेश रे अनेक गुडी खबर रहची, जेपर की कालिया चुना पीएम किसान चुना छात्र छात्रिन को मिलबो टंका, राशन कार्ड, एलपीजी गैस, विश्वकर्मा योजना पूरी अनेक गुडी खबर रहची। प्रतिदिन देश विदेश रे खबर देखिया पे आम चैनल को नुआ करे सरे चैनल को सब्सक्राइब कर रखंतु, पाकरस्त बेल आइकन से ऑल बटन प्रेस करंतु, जहाँ कि नुआ नुआ अपडेट आपण मैंने सर्वप्रथमें देखिपारे। चलतु दर्शक बंधु, आज सकाल न्यूज उपर नजर पकेबा। दर्शक बंधु, प्रथम खबर आसला पाणीपाग नी बड़ खबर। सूचना अनुसार राज्य में केतक अंचल आसंता कालीठारु 16 तारीख पर्यंत हालुका वर्षा हेबो बुली सूचना मिली। भुवनेश्वर आंचलिक पाणीपाग केन्द्र पक्षर सूचना दी जाइए बोली आसंता काली गुरुवार सुंदरगढ़, केउंचर और झारसुगुड़ा जिले में गोटे किंबा दुईट स्थान में हालका वर्षा सहित मेघछना रही सूचना मिली। 15-16 तारीख बरगढ़, संबलपुर, सुंदरगढ़, केउंचर आदि जिले में वर्षा होबार संभावना रही। परवर्ती खबर आसला कृषकों को नहीं दिल्ली में चली आंदोलन। आज एवं चाषी संघ को नहीं आंदोलन को नहीं केन्द्र मंत्री उपरे चढ़ी। सूचना अनुसार चाषी ऋण क्षमा और पेंशन व्यवस्था न रखिले एवं चाषी मैंने पुणी एवं ऋण को नहीं पुणी एवं आंदोलन करो थे कि चाषी मैंने पेंशन सुविधा सहित बीमार सुविधा रहा दरकार। परवर्ती खबर टी आसला विद्युत बिल है छाड़, नवीन सरकार कले बड़ घोषणा। सारा राज्य में विद्युत बिल को नहीं 2024-2025 आर्थिक वर्षर पर विद्युत दर छाड़ कर बीपीएल कार्ड धारी विद्युत दर ह्रास कर राज्य सरकार। मासिक देय उपर 80 टंका 70 टंका कमिला, तेरे 10 पैसा रिहाती रे प्रीमियम मीटर को नहीं 4% रिहाती मिल। परवर्ती खबर आसला छात्र छात्री मान खुशी खबर। सूचना अनुसार छात्र छात्री नुआ एवं मैजिक कार्ड बाहर करो थे कि कॉलेज पिला माने 95% रखी प्लस टू छात्र छात्री को मिल छात्रवृत्ति छुआरें 10,000 टंका, छात्र मानक 9,000 टंका मिल बोलिकी घोषणा कर। सूचना अनुसार छात्री मानक 10,000 एवं छात्र मानक 9,000 टंका पखापाखि 4,500,000 टंकार युआर विनिजी कर। परवर्ती खबर आसला नवीन सरकार कले बड़ घोषणा, एथिपाई युवशक्ति योजना आरंभ कर। युवती बयस सीमा रही थी 18-35 वर्ष युवक युवती को योजना सामिल हो पारे। युवक को 1,00,000 टंका पर्यंत ऋण प्रदान करे सूचना मिली। परवर्ती खबर आसला ममता छुआरें एवं 2 गुण से सहायता राशि बढ़ायापी राज्य सरकार स्थिर करते। ममता योजना को 2 गुणा बढ़ सहायता राशि 5,000 एणिकी 10,000 टंका वृद्धि कले राज्य सरकार। 2टी किस्ती में 6,000 नहीं 4,000 टंका मिल बोली घोषणा कर। 4 मास्य राशि हितकारी को मिल। फेब्रुआरी 20 तारीख रु 25 तारीख मध्यम छुआर सहायता राशि मिल बोली घोषणा कर। परवर्ती खबर आसला पीएम किसान छुआर चाषी भाई मानी आसला खुशी खबर। पीएम किसान छुआर जो चाषी मैंने केवाईसी करी मान 16 किस्ती 2,000 टंका मिलवाक नहीं केन्द्र सरकार बड़ घोषणा कर। 84 लक्ष अधिक किसान एकाउंट को भेरीफे कर जो थे कि पीएम किसान छुआर समस्त हितकारी 2,000 टंका लेखा एवं मिल बोली घोषणा कर। परवर्ती खबर आसला राशन कार्ड धारी खुशी खबर। राशन कार्ड को नहीं नवीन सरकार बड़ घोषणा कर। राशन कार्ड में 5 किलो चावल, गहम एवं चीनी सहित गोटे बैग मिल बोली घोषणा कर। राशन कार्ड को नहीं पूर्व 1,000 टंका मिलता, वर्तमान 2024 1,000 टंका राशन प्रति राशन कार्ड में मिल बोली सूचना मिली। परवर्ती खबर आसला युवक युवती को मिल 1,00,000 टंका सरकार पक्षर आसी बड़ खबर। सूचना अनुसार एवं नवीन सरकार परिचित पर बेरोजगार युवगोष्ठी को 4 वर्ष पर्यंत मिल ऋण।
1,00,000 ପର୍ଯ୍ୟନ୍ତ ବିନା ସୁଧରେ ଋଣ ପ୍ରଦାନ କରାଯିବ। ଏହି ଚୁଆରେ ଗ୍ରାମ ଅଞ୍ଚଳ ଓ ସହର ଅଞ୍ଚଳରେ ବେକାରିଆ ଯୁବଗୋଷ୍ଠୀଙ୍କ ପାଇଁ ରହିଛି। ପରବର୍ତ୍ତୀ ଖବର ଆସିଲା ଗ୍ୟାସ୍ ତାରିଙ୍କ ପାଇଁ ବଡ଼ ଖବର, ଏଣିକି LPG ଗ୍ୟାସ୍ ସହଜ ଉପାୟରେ ଆପଣମାନେ ଶସ୍ତାରେ ଆଣିପାରିବେ। ଆମାଜନ୍ ପେ, ଗୁଗୁଲ୍ ପେ ଏବଂ ପେଟିଏମ୍ UPI ଭଳି ପ୍ଲାଟଫର୍ମ ରହିଛି। ସିଲିଣ୍ଡର ବୁକ୍ କଲେ ଯଦି ଆପଣମାନେ ମାସକରେ ଗ୍ୟାସ୍ରେ ବୁକ୍ କରନ୍ତି ତେବେ କ୍ୟାସ୍ବ୍ୟାକ୍ ଆପଣମାନେ ଅଧା ରେଟ୍ରେ ପାଇପାରିବେ। ତୈଳ କମ୍ପାନୀ ତରଫରୁ ସବୁବେଳେ ପୋର୍ଟାଲରେ କ୍ୟାସ୍ବ୍ୟାକ୍ ଏବେ ପରିଦର୍ଶନ କରାଯାଇଛି। ପରବର୍ତ୍ତୀ ଖବର ଆସିଲା କର୍ମଚାରୀଙ୍କ ମୁହଁରେ ହସିବ ଏବେ ହଂସ, କର୍ମଚାରୀଙ୍କର DA ଡବଲ କରିବାକୁ ନେଇ କେନ୍ଦ୍ର କର୍ମଚାରୀଙ୍କର ଏବେ ଖୁସି ଖବର ଆସିଛି। ସୂଚନା ଅନୁସାରେ ଏହି ସମୟରେ କଂଗ୍ରେସ ସରକାରଙ୍କ ରାଜ୍ୟରେ କର୍ମଚାରୀଙ୍କ ମହାସଂଘ ଭତ୍ତାକୁ 5% ବୃଦ୍ଧି କରିଛନ୍ତି। ବର୍ତ୍ତମାନ ରାଜ୍ୟରେ DA 38% ବୃଦ୍ଧି ପାଇଛି। ପରବର୍ତ୍ତୀ ଖବର ଆସିଲା ଚାଷୀଙ୍କୁ ମିଳିବ ଏଣିକି 12,000 ଟଙ୍କା, ଏଣିକି ଖାତାକୁ ଆସିବ 12,000 ଟଙ୍କା। ସରକାର ମହଜୁଆରେ ଏବେ ଆରମ୍ଭ କରିଛନ୍ତି। ଅକ୍ଟୋବରରେ ଏବେ PM କିଷାନ ମନଧନ ଯୋଜନାଠୁ ଲାଗୁ ହେବ। ପ୍ରଧାନମନ୍ତ୍ରୀ କିଷାନ ଯୋଜନା ପରେ ଏହି ଯୋଜନାରେ କୃଷକମାନଙ୍କୁ 6,000 ବଦଳରେ ଆଣିକି 12,000 ଟଙ୍କା ଦିଆଯିବ। ପରବର୍ତ୍ତୀ ଖବର ଆସିଲା ବଢ଼ିଲା ଦରମା, EPF ସୁଧ ଖୁବ୍ ଶୀଘ୍ର ବଢ଼ିବ। ଦରମା PFP ଏକାଉଣ୍ଟକୁ ନେଇ ବଡ଼ ଉପହାର ଦିଆଯାଉଛି। EPFO ପକ୍ଷରୁ ଶନିବାର ଏକ ବଡ଼ ନିଷ୍ପତ୍ତି ନିଆଯାଇଛି, ଯେଉଁଥିରେ କି ସ୍ପଷ୍ଟ ଭାବରେ କୁହାଯାଇଛି ଏଣିକି ଅଧିକ EPF ଜମା ଟଙ୍କା ଉପରେ ଅଧିକ ସୁଧ ମିଳିବ। 2023-2024 8.25% ସୁଧକୁ ପାଇବେ ବୋଲି ସୂଚନା ମିଳିଛି। ପରବର୍ତ୍ତୀ ଖବର ଆସିଲା ନବୀନ ସରକାର ବଡ଼ ଘୋଷଣା, ସୂଚନା ଅନୁସାରେ ଏପଟେ ଭତ୍ତା 500 ଟଙ୍କା ବୃଦ୍ଧି କରିବାକୁ ନେଇ ଏପଟେ କହିଛନ୍ତି ରାସନ କାର୍ଡ଼ ଥିଲେ ପୁଣି ଆଣିକି 1,000 ଟଙ୍କା ପ୍ରଦାନ କରାଯିବ ବୋଲି ମିଳିଛି। ଅନ୍ୟପଟେ ଯୁବଗୋଷ୍ଠୀଙ୍କ ପାଇଁ ସ୍ୱୟଂ ସହାୟକ ଗୋଷ୍ଠୀରେ 1,00,000 ଟଙ୍କା ପର୍ଯ୍ୟନ୍ତ ଋଣ ଯୋଗାଇ ଦେବେ ରାଜ୍ୟ ସରକାର। ବ୍ୟବସାୟୀ ପାଇଁ ବିନା ସୁଧରେ 1,00,000 ଟଙ୍କା ପର୍ଯ୍ୟନ୍ତ ଋଣ ଯୋଗାଇ ଦେବେ। ଯଦି ଆପଣଙ୍କ ବୟସ 18-35 ହୋଇଥିବ ଯୁବକ ଓ ଯୁବତୀମାନେ ଏଥିରେ ଲାଭ ପାଇପାରିବେ। ପରବର୍ତ୍ତୀ ଖବର ଆସିଲା ଦୁଇ ଚକିଆ ଗାଡ଼ିଠୁ ଆରମ୍ଭ କରିକି 4-ଚକିଆ ଗାଡ଼ି ପର୍ଯ୍ୟନ୍ତ ଆସିଲା ବଡ଼ ଖବର, ଘରେ ବସି ଏଣିକି ହାଇ ସିକ୍ୟୁରିଟି ନମ୍ବର ପ୍ଲେଟ୍ ଆଣିପାରିବେ। ସୂଚନା ଅନୁସାରେ ହାଇ ସିକ୍ୟୁରିଟି ନମ୍ବର ପ୍ଲେଟ୍ ଆବେଦନ କରିବା ପରେ ପ୍ରଥମେ ଆପଣଙ୍କୁ ଏହି ୱେବସାଇଟ୍କୁ ଯିବାକୁ ପଡ଼ିବ। ପରେ ହାଇ ସିକ୍ୟୁରିଟି ନମ୍ବର ପ୍ଲେଟ୍କୁ ଆଣି ଆପଣମାନେ ଆବେଦନ କଲା ମାତ୍ରେ ଆପଣଙ୍କୁ ପୋଷ୍ଟାଲ ଅଫିସରେ ଆସିଯିବ ଆପଣଙ୍କର ହାଇ ସିକ୍ୟୁରିଟି ନମ୍ବର ପ୍ଲେଟ୍ର, ନହେଲେ ଆପଣଙ୍କର କମ୍ପାନୀକୁ ଆସିଯାଇଛି। ପରବର୍ତ୍ତୀ ଖବର ଆସିଲା ବନ୍ଦ ହୋଇପାରେ ଫାଷ୍ଟ୍ୟାଗ୍, ସୂଚନା ଅନୁସାରେ ଏବେ କେନ୍ଦ୍ରମନ୍ତ୍ରୀ ନୀତିନ ଗଡ଼ନାୟକ କହିଛନ୍ତି ଜାତୀୟ ରାଜପଥରେ GPS ଆଧାରିତ ଟୁଲ୍ ବ୍ୟବସ୍ଥା ଲାଗୁ କରିବାର ସରକାର ଜଣେ ପରାମର୍ଶ ଦେଇଛନ୍ତି। ଆଗାମୀ ମାଧ୍ୟମରେ ଫାଷ୍ଟ୍ୟାଗ୍ ବନ୍ଦ ହେବାର ସୂଚନା ମିଳିଛି। ପରବର୍ତ୍ତୀ ଖବରଟି ଆସିଲା ଚାଷୀଙ୍କୁ ଉପହାର ଦେବେ ମୋଦି ସରକାର, PM କିଷାନରେ ଏଥିରେ 6,000 ଟଙ୍କା ନୁହେଁ 8,000 ଟଙ୍କା ମିଳିବ। 2023 ଏବେ ଉପସ୍ଥାପନ କଲେ ସରକାର, ସରକାରଙ୍କର ବଜେଟ୍ ଉପରେ କୃଷକମାନଙ୍କ ପାଇଁ ଏକ ବଡ଼ ଉପହାର ଦେଉଛନ୍ତି। 2024 ସାଧାରଣ ନିର୍ବାଚନ ପୂର୍ବରୁ ଏହାର ଶେଷ ପୁନର୍ବଜେଟ୍କୁ ସରକାର PM କିଷାନ ସମ୍ମାନ ଯୋଜନାରେ ପରିମାଣକୁ 14ତମ କିସ୍ତିରେ 2,000 ଟଙ୍କା ସିଧାସଳଖ କିଷାନଙ୍କ ଏକାଉଣ୍ଟକୁ 2,000 ଟଙ୍କା ଟ୍ରାଞ୍ଜାକ୍ସନ୍ କରାଯିବ। ପରବର୍ତ୍ତୀ ଖବରଟି ଆସିଲା କେନ୍ଦ୍ର ସରକାର ବଡ଼ ଘୋଷଣା କରିଛନ୍ତି ଜନଧନ ଖାତାକୁ ଆସିବ ଏବେ 10,000 ଟଙ୍କା। ଯଦି ଆପଣଙ୍କ ପାଖରେ ଜନଧନ ଖାତା ଅଛି ତେବେ କେନ୍ଦ୍ର ସରକାର ଏବେ ସମସ୍ତଙ୍କ ପାଇଁ ଖୁସି ଖବର ଆଣିଛନ୍ତି। କେନ୍ଦ୍ର ସରକାରଙ୍କ ଦ୍ୱାରା ଏହି ଯୋଜନା ଏବେ ଚାଳିତ ରହିଛି। 2023 ସବୁ ଜନଧନ ଖାତାଧାରୀଙ୍କୁ ଏବେ ମାଗଣାର ରାସନ ପର୍ଯ୍ୟନ୍ତ ଗରିବ ଲୋକଙ୍କୁ ସୁବିଧା ଯେମିତି ଦିଆଯାଉଛି ସେହିପରି ଜନଧନ ଖାତା ଯୋଜନାରେ ଏକାଉଣ୍ଟଧାରୀଙ୍କୁ ଏବେ 10,000 ଟଙ୍କା ଉଭର ଟାପ୍ରେ ଏବେ ଟଙ୍କା ଉଠାଇପାରିବେ। ସାରା ଦେଶରେ ଏବେ 34 କୋଟିରୁ ଅଧିକ ଏକାଉଣ୍ଟ ଖୋଲାଯାଇଛି।
ପରବର୍ତ୍ତୀ ଖବରଟି ଆସିଲା, ମହିଳାମାନଙ୍କୁ ମିଳିବ ମାସକୁ 1500 ଟଙ୍କା। ସୂଚନା ଅନୁସାରେ 3 ବର୍ଷ ବଢ଼ିଲା ଏବେ କର୍ମଚାରୀଙ୍କ ଡିଏ। ସେହିଭଳି ଡିଏ ସହିତ ମହିଳାଙ୍କ ମଧ୍ୟ ଭତ୍ତା ବଢ଼ିଛି। ମହିଳା ଓ ସରକାରୀ କର୍ମଚାରୀଙ୍କୁ ଏବେ ସରକାରୀ କର୍ମଚାରୀଙ୍କ ଗଭର୍ଣ୍ଣମେଣ୍ଟ ଇମ୍ପ୍ଲିମେଣ୍ଟରେ ଏକ ଖୁସି ଖବର ଦେଇଛନ୍ତି। ଏଣିକି ପ୍ରତି ମାସରେ ସବୁ ମହିଳାମାନଙ୍କୁ ଆସିବ ଏକାଉଣ୍ଟକୁ 1500 ଟଙ୍କା। କେବଳ ତା ସହିତ ମଧ୍ୟ 3% ଏବେ ବୃଦ୍ଧି କରାଯାଇଛି ଭତ୍ତା। ରାଜ୍ୟ ଓ କେନ୍ଦ୍ର ସରକାର ଏହି ସମୟରେ ଏବେ ଅନେକ ମହିଳାମାନଙ୍କୁ 3% ଆକାରରେ ଏବେ ଡିଏ ବଢ଼ାଇ ଦେଇଛନ୍ତି।